ອບຕ ຫຍໍ້ມາຈາກອົງການບໍລິຫານສ່ວນຕຳບົນ, ເປັນໜ່ວຍງານປົກຄອງສ່ວນທ້ອງຖິ່ນຂອງປະເທດໄທ, ມີສະຖານະເປັນອົງກອນປົກຄອງສ່ວນທ້ອງຖິ່ນ, ມີໜ້າທີ່ດູແລ ແລະ ພັດທະນາພື້ນທີ່ຕຳບົນນັ້ນໆ. ໜ້າທີ່ຫຼັກຂອງອົງການບໍລິຫານສ່ວນຕຳບົນ: ພັດທະນາທ້ອງຖິ່ນ ເຊັ່ນ ການສ້າງຖະໜົນ, ທາງເດີນ, ລຳຄອງ, ລະບົບນ້ຳປະປາ ແລະ ອື່ນໆ. ດູແລສາທາລະນະສຸກ ເຊັ່ນ ການສີດວັກຊີນ, ກຳຈັດຂະຫຍະ ແລະ ຄວບຄຸມໂລກ. ສະໜັບສະໜູນການສຶກສາ ເຊັ່ນ ສະໜັບສະໜູນງົບປະມານໃຫ້ໂຮງຮຽນ ຫຼື ສູນພັດທະນາເດັກເລັກ. ສົ່ງເສີມວັດທະນະທຳ ແລະ ຊຸມຊົນ ເຊັ່ນ ງານປະເພນີ, ກິລາ ຫຼື ກິດຈະກຳຂອງຊຸມຊົນ. ດູແລສິ່ງແວດລ້ອມ ເຊັ່ນ ປູກຕົ້ນໄມ້, ປ້ອງກັນໄຟປ່າ. ໂຄງສ້າງຂອງອົງການບໍລິຫານສ່ວນຕຳບົນ: ນາຍົກອົງການບໍລິຫານສ່ວນຕຳບົນ ເປັນຜູ້ບໍລິຫານສູງສຸດ, ມາຈາກການເລືອກຕັ້ງ. ສະພາອົງການບໍລິຫານສ່ວນຕຳບົນ ເປັນຝ່າຍນິຕິບັນຍັດ, ປະກອບດ້ວຍສະມາຊິກສະພາທີ່ມາຈາກການເລືອກຕັ້ງໃນແຕ່ລະໝູ່ບ້ານ. ພະນັກງານສ່ວນຕຳບົນ ທຳງານດ້ານເອກະສານ, ງົບປະມານ ແລະ ງານລາຊະການ.